ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་དེ་ནས་ཚོགས་མི་ལྷན་རྒྱས་ཚང་མ་ལ་དེ་ནས་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། ད་དེ་རིང་ཡང་ང་དང་ག་མི་རྟག་པ་དྲན་སྐུལ་ལི་དེ་ནས་ག་སློབ་ཚན་པོ་འགོ་འཛུགས་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ག་འོ་མཆོད་བརྗོད་དེ་ནས་སྔོན་དུ་བཏང་སྟེ། ད་དེ་རིང་གོ་མེ་ག་ཁེ་ཏེ་ན་ཞག་མ་གཉིས་པའི་ཞག་ཧ་ལེ་ག་ང་དང་དེ་ནས་མི་རྟག་དྲན་སྐུལ་ལི་དེ་ནས་མགོའི་མཆོད་བརྗོད་དེ་ཚིགས་བཅད་པོ་ངས་ག་ན་མདོར་བསྡུས་ཤིག་བཅོས་ཏེ་ཞུ་ཡིན། སོང་པ་སང་ན་ད་གུང་ཐང་རིན་པོ་ཆེས་དེ་ནས་མི་རྟག་དྲན་སྐུལ་ལི་དེ་ནས་རྩ་ཚིག་སི་མགོའི་ཀ་ག་རང་གི་དྲིན་ཅན་རྩ་བའི་བླ་མ་ལ་གུས་འདུད་ཞུས་ཏེའམ་ཡང་མིན་ན་རང་གི་དྲིན་ཅན་རྩ་བའི་བླ་མ་ལ་ཕྱག་འཚལ་ཞུ་ཅེས་སི་ཚིགས་པོ་ནོག། སོང་པ་སང་ན་དེ་བོ་ལ་ཅི་གསུངས་སེ་འདུག་ཟེར་ན། དཔལ་བདེ་བ་ཆེན་པོའི་མཁའ་དབྱིངས་ངོས། སྐུ་གང་དུ་བཀོད་པའི་སྤྲིན་འཁྲིགས་ཏེ། ཆོས་ཟབ་དང་རྒྱ་ཆེའི་ཆར་འབེབས་པ། རྗེ་བླ་མ་རྣམས་ལ་ཕྱག་འཚལ་ལོ་གསུངས་སེ་འདུག་པ་ལེ། སོང་པ་སང་ན་ད་དཔལ་བདེ་བ་ཆེན་པོའི་མཁའ་དབྱིངས་ངོས། སྐུ་གང་དུ་བཀོད་པའི་སྤྲིན་འཁྲིགས་ཏེ་ཟེར་མཁན་པོ་ཅིག་ཨིན་ན་ཟུག་ང་དང་དཔལ་ཟེར་མཁན་པོ་ཅིག་ང་དང་ད་ལེགས་སྦྱར་རི་སྐད་ལས་ན་ང་དང་ཤྲཱི་ཞུ་བ་མེད་ད་འོ་དེ་ཚབ་པོ་ནོག། ད་དཔལ་ཟེར་མཁན་པོ་ཅིག་ང་དང་ཕུན་སུམ་ཚོགས་པ། ཧ་ལེ་མདོར་བསྡུ་ན་དཔལ་ཟེར་ན་ཕུན་སུམ་ཚོགས་པ། བདེ་བ་ཆེན་པོའི་མཁའ་དབྱིངས་ངོས་ཟེར་མཁན་པོ་ཅིག་ང་དང་ག་ཁེ་ཏེ་ན་ག་སངས་རྒྱས་སུ་དང་སུ་ཞིག་ཡིན་ན་ཡང་མངོན་པར་རྫོགས་པ་སངས་རྒྱས་པ་ན་སངས་རྒྱས་པ་སང་ན་བདེ་བ་ཆེན་པོའི་ངང་ན་སངས་རྒྱས་ཟེར་མཁན་པོ་ཅིག་ཆོས་སྐུ་བདེ་བ་ཆེན་པོའི་ངང་ན་ཟེར་མཁན་པོ་ཆོས་སྐུ་བདེ་བ་ཆེན་པོའི་རང་བཞིན་ལ་མ་གཡོས་པར་ཞུས་ཏེ་ནོག། འོ་དོ་ཁེ་ཏེ་ན་ང་དང་དེ་ནི་ནམ་མཁའ་དཔེ་བོར་ཏེ་ནོག་ཧ་ལེ། ནམ་མཁའ་ཁེ་ཏེ་ན་དུས་རྒྱུན་ན་ང་དང་ཁོ་རང་ནམ་མཁའི་རང་བཞིན་པོ་ཁོ་རང་ཅང་ཞིག་མ་ཞིག་ཨ་ངོ་ཡང་འགྱུར་ལྡོག་མེད་པ་རང་བཞིན་འདུག་ན་ཡང་ནམ་མཁའ་ལ་སྤྲིན་འཁྲིགས་ཏེ་ཆར་པ་བབས་ཏེ་སེམས་ཅན་ལ་ཕན་ཐོགས་ཅོ་ཅེས་དང་འགྲོ་བའི་དོན་ཅོ་ཅེས་ཚང་མ་ཡོང་ཡོད་པ་སང་ན་དེ་ན་ནང་ཙོགས་ལ་སངས་རྒྱས་ཐམས་ཅད་ག་ཆོས་སྐུ་བདེ་བ་ཆེན་པོའི་རང་བཞིན་ལ་མ་གཡོས་པའམ་ཆོས་སྐུ་བདེ་བ་ཆེན་པོའི་ངང་ན་བཞུགས་ཏེ། ག་སྤྲུལ་པའི་སྐུ་ག་སྣ་ཚོགས་པ་ཞིག་ཧ་ལེ། དཔེར་ན་ང་དང་སྤྲུལ་པའི་སྐུ་ཟེར་མཁན་པོ་ཅིག་མཆོག་གི་སྤྲུལ་སྐུ་ག་ཁེ་ཏེ་ན་བཟོ་བ་སྤྲུལ་སྐུ་སྐྱེ་བ་སྤྲུལ་སྐུ་འོ་ཟུག་གི་སྤྲུལ་པའི་སྐུ་སངས་རྒྱས་ཆོས་སྐུ་ཁོ་རང་རང་བཞིན་ལ་མ་གཡོས་པར་ཁོ་རང་ཆོས་སྐུ་ཁོ་རང་ངོར་བཞུགས་ཏེ་སྤྲུལ་པའི་རང་བཞིན་སྣ་ཚོགས་པ་ཞིག་སྟོན་ཏེ། དཔེར་ན་དེ་སྟོན་མཁན་པོ་ཁེ་ཏེ་ན་སྤྲུལ་སྐུ་ཁེ་ཏེ་ན་ང་དང་ཅིའི་དཔེ་བོར་ཏེ་ནོག་ཟེར་ན་སྤྲིན་ནི་དཔེ་ལ་བས་སྤྲིན་འཁྲིགས་ཏེ་ཟེར་མཁན་པོ་ཅིག་ག་ནམ་མཁའ་འདི་ནི་ང་དང་བར་སྣང་ན་སྤྲིན་འཁྲིགས་ས་ནོག་པ། འོ་སྤྲིན་འཁྲིགས་ས་མཁན་པོ་ཅིག་ནམ་མཁའི་རང་བཞིན་ལ་མ་གཡོས་ན་ཡང་སྤྲིན་སྣ་ཚོགས་པ་ཞིག་འཁྲིགས་ཏེ་འགྲོ་བའི་སེམས་ཅན་ལ་ཆར་འབེབས་པ་ལ་སོགས་པའི་དོན་ཅོ་མཁན་ནང་ཙོགས་ལ་ག་སངས་རྒྱས་ཐམས་ཅད་ཀྱང་ཆོས་སྐུ་བདེ་བ་ཆེན་པོའི་ངང་མ་གཡོས་པ་ག་སྤྲུལ་པའི་སྐུ་སྣ་ཚོགས་པ་ཞིག་བསྟན་ཏེ་ང་དང་འགྲོ་བ་སེམས་ཅན་གྱི་དོན་མཛད་དེ་ཞུ་ནོག། ད་འོ་ན་འགྲོ་བ་སེམས་ཅན་གྱི་དོན་མཛད་དེ་ན་འགྲོ་བ་སེམས་ཅན་གྱི་དོན་མཛད་ཅེས་པོ་ལ་ག་ཟུག་ཞིག་ཡོང་ང་ནོག་ཟེར་ན་འགྲོ་བ་སེམས་ཅན་གྱི་དོན་མཛད་ཅེས་པོ་གི་དང་འགྲོ་བ་སེམས་ཅན་རྣམས་དག་ས་ང་དང་དཀའ་ངལ་ཡང་མེད་ན་བར་དོ་ཡང་མེད་ན་སྡུག་བསྔལ་ཅིག་མྱོང་འདུག་ཟེར་ན་འོ་དོ་ག་རུ་ནོག་ཟེར་ན་ག་འཁོར་བའི་ནང་འཁོར་རིན་བཞུགས་མཁན་ནི་འཁོར་བའི་ནང་འཁོར་རིན་འདུག་སྟེ་ཡོད་མཁན་ནི་འགྲོ་བ་སེམས་ཅན་ཀུན་ཁེ་ཏེ་ན། སྡུག་བསྔལ་གྱི་རང་བཞིན་ཧ་ལེ་མདོར་བསྡུ་ན་མེད་ན་ད་མགོ་ན་མཇུག་ཚུགས་པ་ཆེ་ཆུང་ཅིག་མ་གཏོགས་མང་ཉུང་ཅིག་མ་གཏོགས་སྲིད་རྩེ་ན་མནར་མེད་ཚུགས་པ་སེམས་ཅན་སུ་ཞིག་ཡིན་ན་ཡང་སྡུག་བསྔལ་གྱི་མྱང་སྡུག་བསྔལ་ཡོད་མཁན་རྐྱང་ནོག་མ་གཏོགས་སྡུག་བསྔལ་ལ་ཐར་ཏེ་མེད་ནོག། ནམ་ཞིག་ང་དང་དེ་ནས་ཐར་པའི་གོ་འཕང་མི་ཐོབ། འོ་དེ་ཚུགས་པ་སྡུག་བསྔལ་མྱང་ཅིག་འདུག་དགོས་ཟེར་པ་སང་ན་ཅི་ཡ་ཟེར་ན། ནམ་ཞིག་ང་དང་ཟེར་ན་གང་ཟག་གི་བདག་འཛིན་ནམ་ཡང་མེད་ན་བདེན་འཛིན་གྱི་ཀུན་ནས་བསླངས་ཏེ་ལས་ཤིག་བསགས་ཕྱིན་ཆད་ལ་ག་འཁོར་བའི་ནང་འཁོར་རིན་འདུག་ཅེས་ཤིག་ལས་ཤིག་མ་གཏོགས་ཐར་པའི་གོ་འཕང་ཐོབ་ཅེས་ཤིག་ལས་ཤིག་བསགས་ཉན་ན་མེད་ཟེར་ན་སོང་པ་སང་ན་ང་དང་འདི་ཡ་སང་སྔན་ལ་ཞུས་ཏེ་ནོག། བདག་འཛིན་ནམ་བདེན་འཛིན་སྤང་དགོས་ཤེས་སོ་མ་ཁག་ཅན་ཡིན་ནོག། དེ་སྤང་ཅེས་སི་ཐབས་ལམ་པོ་ཚང་མ་སང་མཆོག་ཏུ་གྱུར་པ་ཅི་ནོག་ཟེར་ན་སྟོང་ཉིད་རྟོགས་པའི་ཤེས་རབ་བམ་ཟབ་མོ་དབུ་མའི་ལྟ་བ་རྟོགས་པའི་དཔེར་ན་ང་དང་དེ་ཡང་ལམ་གཙོ་རྣམ་གསུམ་མི་ཀ་ན་ཞུས་ནས་ཡོངས་ཏེ་ནོག། ཡང་དག་པའི་ལྟ་བ་ཟེར་མཁན་པོ་ནོག། སོང་པ་སང་ན་ད་འོ་དེ་ཚང་མ་ཧ་ལེ་མདོར་བསྡུ་ན་འཁོར་བ་རྩ་བ་ནས་སྤངས་ཏེ་ཐར་པའི་གོ་འཕང་ད་དེ་ན་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་ལ་ལམ་ན་མ་སོང་ན་རྒྱལ་ཤོས་པོ་ཅི་ནོག་ཟེར་ན་ཆོས་ཀྱི་སྒོ་ན་ལམ་སྟོན་མཛད་ཅེས་པོ། ད་ཆོས་ཀྱི་སྒོ་ན་ལམ་སྟོན་མཛད་ཅེས་ཟེར་མཁན་པོ་ཅིག་འགྲོ་བ་སེམས་ཅན་རང་རང་གི་བསམ་པའི་རྒྱུད་པོ་འདུལ་ཏེ་འགྲོ་བ་སེམས་ཅན་རང་རང་ཐར་པ་དང་ཐམས་ཅད་མཁྱེན་པའི་ལམ་མ་འཇུག་སྟེ་དེ་ན་ཐར་པ་དང་ཐམས་ཅད་མཁྱེན་པའི་ལམ་མ་ཁྲིད་ཅེས་ཤིག་ཡོད་ཀྱག་མ་གཏོགས། ཨེ་ནེ་ག་གཞན་ཅིག་གིས་ཡང་ང་ཏང་ཡ་ཏོ་ཞིག་བཅོས་ཏེ་མི་གཞན་ཅིག་གི་རོགས་ཤིག་ག་བརྟེན་ཏེ་ཨེ་ནེ་ང་ཏང་དེ་འོ་ཞིག་ན་ང་ཏང་དཔེར་ན་བ་སི་ནང་མི་རྒྱངས་ཏེ་ཡང་ས་ཇ་ག་ས་ཆ་གཞན་དག་ཅིག་ག་ཁྱེར་ན་ཙོགས་ལ་ཐར་པའི་གོ་འཕང་ཨེ་ཟུག་ཞིག་ཁྲིད་བཏང་ཅ་ཉན་ཅ་ཞིག་སུའང་མེད་ཀྱག། མདོར་བསྡུ་ན་ནམ་ཞིག་ཨེ་ནེ་འགྲོ་བ་སེམས་ཅན་སུ་དང་སུ་ཞིག་ཡིན་ན་རང་རྒྱུད་ལ་བྱང་ཆུབ་ཀྱི་སེམས་དང་སྟོང་ཉིད་རྟོགས་པའི་ཤེས་རབ་རང་རྒྱུད་ལ་སྐྱེས་ཏེ་ཨེ་ནེ་ལམ་ཡང་དག་པ་ཉམས་སུ་ལེན་ཏེ་ཐར་པའི་གོ་འཕང་ཐོབ་ཉན་ཅ་ཞིག་ཡོད་ཀྱག་མ་གཏོགས། ཨེ་ནེ་ངའི་གཉེན་ངའི་མཛའ་བོ་ངའི་ངོ་ཤེས་ཀུན་ཨེ་ནེ་ཐར་པའི་གོ་འཕང་སླེབས་ཚར་ཏེ་ང་ཞའང་འདི་ཀ་ན་ང་ཞ་དེ་ཟུག་ཅང་ལམ་བམ་ཅང་སྒོམ་མི་དགོས་སར་ཐར་པའི་གོ་འཕང་ཁྲིད་བཏང་ཉན་ཅ་ཞིག་དེ་ཟུག་ཅང་མེད་ཀྱག། སོང་པ་སང་ན་ད་དེ་ཚང་མ་ཡོང་ཅ་ལ་ང་ཏང་ཅི་དགོས་སེད་ཀྱག་ཟེར་ན་ཆོས་ཀྱི་ལམ་སྟོན་པོ་དགོས་སེད་ཀྱག། སོང་པ་སང་ན་ཆོས་ཟབ་ལ་ཟབ་དང་རྒྱ་ཆེ་ཆར་འབེབས་པས། འོ་ད་སོང་པ་སང་ན་འོ་ན་ཆོས་ཟབ་དང་རྒྱ་ཆེ་ཆར་འབེབས་པ་སང་ན་ཨེ་ནེ་ག་སངས་རྒྱས་ཐམས་ཅད་ཧ་ལེ་ཨེ་ནེ་ཆོས་ཀྱི་ཨེ་ནེ་ཆོས་སྐུ་བདེ་བ་ཆེན་པོའི་རང་བཞིན་ལ་མ་གཡོས་པར་ཨེ་ནེ་སྤྲུལ་པའི་སྐུ་སྣ་ཚོགས་པ་ཞིག་བསྟན་ཏེ་ཨེ་ནེ་འགྲོ་བ་སེམས་ཅན་ལ་ཆོས་ཟབ་པ་དང་རྒྱ་ཆེ་བའི་ཨེ་ནེ་ང་ཏང་སྤྲིན་ནི་ཆར་འབེབས་ས་ནང་བཞིན་ཨེ་ནེ་ཆོས་ཀྱི་བདུད་རྩི་ཕབ་པ་མཛད་དེ། ད་དག་ས་ང་ཏང་མདུན་ལ་འོ་ན་འགྲོ་བ་སེམས་ཅན་གྱི་དོན་འབྱོར་བ་ལ་སངས་རྒྱས་ཀྱི་སྤྲུལ་པ་སྐྱོད་མཁན་པོ་སུ་ནོག་ཟེར་ན་རྗེ་བླ་མ་རྣམས་ལ་ཕྱག་འཚལ་ལོ་ཟེར་མཁན་པོ་ཅིག་རང་ང་ཨེ་ནེ་ཆོས་དངོས་སུ་སལ་མཁན་རང་ང་ཨེ་ནེ་ཆོས་འབྲེལ་དངོས་ཐོབ་ཀྱི་བླ་མ་རྩ་བའི་དྲིན་ཅན་རྩ་བའི་བླ་མ་ཁྱེད་དེ་ནང་བདེན་པ། ཨེ་ནེ་ང་ཏང་སྟོད་རྒྱུད་ན་ཕྱག་དཔེ་ཀུན་ན་དེ་གསུངས་ཏེ་ཡོང་ང་ནོག། ཨེ་ནེ་བླ་མ་སངས་རྒྱས་བླ་མ་ཆོས་དེ་བཞིན་བླ་མ་དགེ་འདུན་ཏེ། ཀུན་གྱི་བྱེད་པོ་བླ་མ་སྟེ། བླ་མ་རྣམས་ལ་ཕྱག་འཚལ་ལོ་གསུངས་ཏེ་བ། སོང་པ་སང་ན་ཨེ་ནེ་བླ་མ་སངས་རྒྱས་སི་སྤྲུལ་པ་སྒོམ་ཉན་ན་ཨེ་ནེ་ང་ཏང་མ་ག་ཁྱེད་དེ་ན་ང་ཏང་ཆོས་པོ་བྱིན་རླབས་པོ་བདུད་རྩི་འཇུག་ཅེས་པོ་ཁྱེད་དེ་ན་མ་ཁྱད་ཧྲན་ཏེ་སླེབས་པས་ཞུ་ནོག། སོང་པ་སང་ན་ཅི་སོང་། འོ་ག་ཁྱེད་དེ་ན་ཧ་ལེ་ཨེ་ནེ་རྗེ་བླ་མ་རྣམས་ལ་ཕྱག་འཚལ་ལོ་ཟེར་མཁན་པོ་རང་གི་དྲིན་ཅན་རྩ་བའི་བླ་མ་རྣམས་ལ། དཔེར་ན་ད་དང་དེ་རིང་ང་ཏང་ཨེ་ནེ་ཆོས་ལུགས་སོ་སོ་སོའི་ནང་ཨེ་ནེ་བླ་མ་སྐྱེས་བུ་དམ་པ་བསམ་གྱིས་མི་ཁྱབ་པ་ཡོད་དེ་ནོག། དེ་ཚང་མའི་ཀ་ན་ང་ཏང་བཀའ་དབང་བཀའ་ཆོས་ཞུ་ཡ་ནོག། དེ་ཀ་ན་ང་ཏང་ལམ་རིམ་དང་ཨེ་ནེ་ད་ཕྱག་དཔེ་ཨེ་ནེ་མི་འདྲ་མི་འདྲ་མང་པོ་ཨེ་ནེ་ལྷབ་པ་མཛད་ད་ནོག། སོང་པ་སང་ན་དེ་ཚང་མ་ཁྱེད་དེ་ན་ང་ཏང་བདེན་པ་མ་བཀའ་དྲིན་ཆེན་མོ་ཡིན་ཀྱག། ང་ཏང་དུས་རྒྱུན་ན་ཨེ་ནེ་བླ་མ་བཀའ་དྲིན་ཡིན་ཅེས་པོ་ཨེ་ནེ་བཀའ་དྲིན་ཆེན་མོ་ཡིན་ཅེས་པོ་ང་ཏང་དཔེ་ཅི་ཡ་བོར་ར་ནོག་ཟེར་ན། དཔེར་ན་ང་ཏང་མེ་ཤེལ་ཡོང་འདུག་བ་ལེ། མེ་ཤེལ། ཧ་ལེ། ཨིན་ན་ཟུག་གི་ཉི་མ་ཁྱེད་དེ་ན་ག་ང་ཏང་དེ་ངོ་ཤེས་ཤུ་གུ་ཡོད་ན་དེ་ཉི་མ་ཤུ་གུ་བ་ཕོག་ག་ནོག། ཤུ་གུ་བ་ཕོག་ན་ཡང་ཨེ་ནེ་ག་ཤུ་གུ་མེ་ཡ་སྲེག་ཉན་ཅེས་སི་ཨེ་ཙམ་ཚད་པོ་ཁྱེད་དེ་ན་སླེབས་ཉན་ན་མེད་ཀྱག། སོང་པ་སང་ན་ད་དེ་ན་ཙོགས་ལ་དེ་བར་བའི་ནང་ང་ཏང་མེ་ཤེལ་ཅིག་ཡང་ན་མེ་ཤེལ་ཅིག་བཅུག་བཏང་སྟེ་ཨེ་ནེ་འོ་དེ་ཉི་མ་མེ་ཤེལ་བོར་བརྒྱུད་དེ་ཤུ་གུ་བ་ཕོག་བཅུག་ན་ཨེ་ནེ་ཤུ་གུ་མེ་སྲེག་ཉན་འདུག་ག་ལེ། ཤུ་གུ་ཚིག་འདུག་ག་ལེ། ཤུ་གུ་བ་མེ་འབར་འདུག་ག་ལེ། སོང་པ་སང་ན་ཨིན་ན་ཟུག་ང་ཏང་སངས་རྒྱས་སི་བྱིན་རླབས་འཇུག་ག་ནོག། ཨིན་ན་ཡང་ག་རང་གི་དྲིན་ཅན་རྩ་བའི་བླ་མ་ཅིག་བརྒྱུད་དེ་འཇུག་ན་འོ་དེ་བདེན་པ་ང་ཏང་དེ་ནི་ནུས་པ་ཆེ་ཡ་དང་སྨིན་ཆེ་ཡ་དང་ཨེ་ནེ་ཕན་ཐོགས་ཆེ་ཡ་ཡོང་ཡ་ཞུ་ནོག། ག་ཁྱེད་དེ་ན་སངས་རྒྱས་སི་ད་ང་ཏང་འགྲོ་བ་སེམས་ཅན་ཐམས་ཅད་ལ་ཉེ་རིང་མེད་པ་སང་ན་སངས་རྒྱས་སི་ང་ཏང་མ་གཟིགས་ས་མེད་ནོག། སངས་རྒྱས་སི་ང་ཏང་གཟིགས་སེད་ཀྱག། ཨིན་ན་ཡང་ང་ཏང་རང་མདུན་ལ་ཁོ་རང་ཡོངས་ཏེ་ཨེ་ནེ་ལམ་སྟོན་བཅོས་ཏེ་ཁྱེད་རང་དུས་བཅོ་ཅེས་པོ་ནོར་ཏེ་ནོག། དུས་བཅོ་ཅེས་པོ་བདེན་པ་ཨིན་ནོག། འདི་ལམ་པའི་ནང་འཇུག་འདི་ལམ་པའི་ནང་མ་འཇུག་ཟེར་མཁན་སློབ་སྟོན་བཅོ་མཁན་ནི་དགེ་བའི་བཤེས་གཉེན་ཅིག་ག་མ་བརྟེན་པ་ང་ཏང་སངས་རྒྱས་སི་བྱིན་རླབས་ཨེ་ནེ་འཇུག་ཉན་ན་མེད་ཞུ། སོང་པ་སང་ན་ང་ཏང་ཧ་ལེ་ཨེ་ནེ་ག་བླ་མ་མེད་པའི་གོང་རོལ་ན། སངས་རྒྱས་བྱེ་བའི་མཚན་ཡང་མེད། ཨེ་ནེ་བསྐལ་པ་དང་པོའི་སངས་རྒྱས་རྣམས། བླ་མ་དག་ལ་བརྟེན་ནས་བྱུང་གསུངས་ཏེ་བ་ལེ། སོང་པ་སང་ན་ག་དྲིན་ཅན་རང་གི་དགེ་བའི་བཤེས་གཉེན་ནམ་ཨེ་ནེ་རང་གི་དྲིན་ཅན་རྩ་བའི་བླ་མ་ཅིག་ག་མ་བརྟེན་པ་ང་ཏང་སངས་རྒྱས་སི་བྱིན་རླབས་འཇུག་ཉན་ན་མེད་པ་སང་ན་ཨེ་ནེ་ང་ཏང་སངས་རྒྱས་ཤེས་སི་གོ་སྐབས་བང་མེད་ཀྱག། ཨེ་ནེ་ང་ཏང་དེ་ནེ་ག་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་གོ་སྐབས་བང་མེད་ཀྱག། ཨེ་ནེ་ང་ཏང་མདོར་བསྡུ་ན་ཆོས་རྣམ་པར་དག་པ་ག་ཟུག་ཞིག་ཨིན་ན་ཡང་རང་གི་དྲིན་ཅན་རྩ་བའི་བླ་མ་བསྟེན་དགོས་ཟེར་པ་སང་ན། སོང་པ་སང་ན་ད་རང་གི་དྲིན་ཅན་རྩ་བའི་བླ་མ་ཡང་ཨེ་ནེ་མདོར་བསྡུ་ན་སངས་རྒྱས་ཀྱི་ཨེ་ནེ་སྤྲུལ་པ་ཨིན་ཞུ་ནོག། སོང་པ་སང་ན་ཆོས་ཟབ་དང་རྒྱ་ཆེ། ད་འོ་ན་དེ་ཙོགས་སེ་དེ་ནེ་འགྲོ་བ་སེམས་ཅན་རྣམས་ཨེ་ནེ་འཁོར་བའི་སྡུག་བསྔལ་ཧ་ལེ་དེ་ནེ་ངན་སོང་གི་སྡུག་བསྔལ་འོ་ད་མདོར་བསྡུ་ན་སྡུག་བསྔལ་ཆེ་ཆུང་ག་ཟུག་ཞིག་ཡོད་ན་དེ་ཚང་མ་ཐར་ཅེས་སི་ལམ་ཐབས་ལམ་ཡག་ཤོས་པོ་ཁྱེད་དེ་ན་ང་ཏང་ཆོས་ཟབ་དང་རྒྱ་ཆེ་བས། འོ་ཆོས་ཟབ་ཅིང་རྒྱ་ཆེ་བའི་ལམ་པོ་ནོག། ད་ཟབ་པ་ཟེར་མཁན་པོ་ཅིག་ང་ཏང་ཆོས་ཀྱི་གནས་ལུགས་པོ་ཁྱེད་དེ་ན་བདེན་པ་ང་ཏང་ཟེར་ནེ་པད་ཙམ་ཞིག་ཡོད་ཟེར་མཁན་པོ་ང་ཏང་དག་ས་ལྷ་མོ་ཞིག་ག་རྟོགས་ཐུབ་ཅེས་མེད་པ་སང་ན་ཨེ་ནེ་ཧ་ཅང་ཟབ་པ་ཟེར་ན། ཧ་ཅང་ཟབ་པ་ཟེར་ན་དཔེར་ན་ང་ཏང་རྒྱ་མཚོའི་གཏིང་ཟབ་པ་ཟེར་ནོག། ཅི་ཟེར་ན་རྒྱ་མཚོའི་གཏིང་པོ་ཁྱེད་དེ་ན་ཙམ་ཞིག་ཡོད་ཟེར་མཁན་པོ་ཁྱེད་དེ་ན་ང་ཏང་ཨེ་ནེ་རྟོགས་ཅེས་ལ་ཧ་གོ་ཅེས་ལ་དཀགས་པོ་ཆེད་པ་སང་ན་འདི་ན་ད་དེ་རུང་གཏིང་རིང་མོ་འདི་ན་མི་ནུག་ཟེར་མཁན་པོ་ཁྱེད་དེ་ན་དཀགས་པོ་ཆེད་པ་སང་ན་ཨེ་ནེ་རྒྱ་མཚོའི་གཏིང་ཟབ་མོ་ཡིན་ཞུ་ནོག། ཨ་ནི་རྒྱ་ཆེ་བ་ཟེར་ཁན་པོ་ཅིག་ད་ཆོས་པའི་གནས་ལུགས་པོ་ཁེ་ཏེ་ན་ཨི་ཙམ་ཞིག་ན་ཚར་ཆ་ཞིག་ཡོད་ཀྱག་ག་ཟེར་ན་དེའང་མེད་པ་སང་ན་ག་ཁེ་ཏེ་ན་ང་ཏང་སངས་རྒྱས་མ་ཐོབ་བར་དུ་ང་ཏང་ཆོས་ཀྱི་རྣམ་གཞག་སྦྱངས་ཏེ་སངས་རྒྱས་མ་ཐོབ་བར་དུ་ཆོས་ཀྱི་ལམ་ལ་འཇུག་སྟེ་ཆོས་ཀྱི་ལམ་ཤེས་དགོས་ཟེར་པ་སང་ན་ཆོས་པོ་ཁེ་ཏེ་ན་ང་ཏང་དེ་ནི་འཛིན་གྲྭ་ཨེ་ནི་ག་10པའི་ཀ་ལ་ཞིག་ག་སློབ་ཚན་ཅིག་ཙོགས་ཤིག་ཚུགས་པ་ཨི་ཙམ་ཞིག་ན་ཚར་ཏེ་ནོག་དེའུ་ཚར་ན་ཨེ་ནི་ཁྱེད་རང་རྒྱུགས་ཐལ་ཁྱེར་ཡོང་བ་ནོག་ཟེར་ཆ་ཞིག་མེད་ཀྱག་སོང་པ་སང་ན་ཆོས་ཀྱི་རྣམ་གཞག་པོ་ཁེ་ཏེ་ན་ང་ཏང་ཅི་ནོག་ཟབ་ཅིང་རྒྱ་ཆེ་བ་སོང་པ་སང་ན་འོ་ད་དེ་ལམ་ཆོས་ཟབ་ཅིང་རྒྱ་ཆེ་བའི་ང་ཏང་ཆར་འབེབས་མཁན་པོའམ་ཡང་མེད་ན་བདུད་རྩི་སལ་མཁན་པོ་ཡང་ན་ང་ཏང་ལམ་སྟོན་མཛད་མཁན་པོ་སུ་ནོག་ཟེར་ན་རང་གི་ཨེ་ནི་དྲིན་ཅན་རྩ་བའི་བླ་མའམ་མདོར་བསྡུ་ན་རང་གི་ཨེ་ནི་དགེ་བའི་བཤེས་གཉེན་སོང་པ་སང་ན་དེ་ལྟ་བུའི་དེ་ནི་དགེ་བའི་བཤེས་གཉེན་ལ་ལུས་ངག་ཡིད་གསུམ་གུས་པས་ཨེ་ནི་ཕྱག་འཚལ་ལོ། ད་ལུས་ངག་ཡིད་གསུམ་གུས་པས་ཕྱག་འཚལ་ཟེར་ཁན་པོ་ཅིག་ང་ཏང་ཅི་ཅོས་ཏེ་ནོག་གུས་འདུད་ཞུས་ཏེ་ཡ་ལེ། ག་ཁེ་ཏེ་ན་རང་ཡོན་ཏན་ཅིག་ཐོབ་པ་ལ་རང་དེ་ནི་ཤེས་ཡོན་ཅིག་ཡོང་ང་ལ་ཨེ་ནི་གཞན་ལ་ཨེ་ནི་ག་གུས་འདུད་མ་ཅོ་བ་ལ་ཨེ་ནི་ང་ཁོ་བ་སང་དྲག་ག་ཡིན། ང་ཁོ་བ་སང་ཆེ་ཡིན། ང་ཁོ་བ་སང་ཕྱུག་ག་ཡིན། ཨེ་ནི་ང་རང་དྲག་པོ་ཡིན་ཟེར་ཁན་ནི་མི་ཡ་ཨེ་ནི་ང་ཏང་ཡོན་ཏན་མ་ན་ཛ་སང་ལྷེབ་བ་མེད་ཟེར་རོ། སོང་པ་སང་ན་ང་ཏང་ཏུར་གྱུར་ན་ཨེ་ནི་ཨ་ལེ་ག་ཁེ་ཏེ་ན་ང་རྒྱལ་གྱི་སྒང་བུ་ལ་ཡོན་ཏན་གྱི་ཆུ་བོ་མི་ཆགས་གསུངས་ཏེ་འདུག་ཨ་ལེ། ག་ཁེ་ཏེ་ན་ང་ཏང་དེ་ནི་ས་ཆ་སྒང་ཡིན་ན་སྒང་ཡི་ཀ་ཆུ་མ་ན་འཁྱིལ་ལ་མེད་ནོག་ཨ་ལེ། འོ་སྒང་ཡི་ཀ་ཆུ་མ་འཁྱིལ་བ་སང་ན་ཆུ་ཁེ་ཏེ་ན་ག་ཡོག་ཡོད་དེ་ཀུང་ཀྲོ་དེ་ཡང་མེད་ན་སྒོར་སྒོར་ཡིན་ན་འཁྱིལ་ལ་ནོག་མ་གཏོགས་ཨེ་ནི་སྒང་ཡི་ཀ་འཁྱིལ་ལ་མེད་ནོག། སོང་པ་སང་ན་ང་ཏང་སྤྱི་ཚོགས་སི་ནང་ང་ཏང་ང་རང་རང་དྲག་པོ་ཡིན་ཡོང་ཡོང་ང་ནོག། ང་ཏང་མི་མི་འདྲའི་ནང་ཧ་ལེ་ཁ་ཅིག་ཁེ་ཏེ་ན་ཁོའི་གཟུགས་པོ་མ་ན་ཅད་གཟུགས་མ་བདེ་མོ་ཡོད་པ་སང་ན་ཨེ་ནི་དེ་ཞིག་ཡོང་ནོག། ཡང་ཁ་ཅིག་ལ་གཟུགས་པོ་ནང་དེ་ཙམ་ཞིག་མེད་ན་ཡང་རྒྱུ་ནོར་ལོངས་སྤྱོད་ཧ་ཅང་ཕྱུག་པོ་ཡོང་ང་ནོག། ཡང་ཁ་ཅིག་ལ་རྒྱུ་ནོར་ལོངས་སྤྱོད་ནང་གཟུགས་པོ་དེ་ཙམ་ཞིག་མེད་ན་ཐོབ་གོ་ས་དབང་ང་ཏང་དཔོན་པོའི་གོ་གནས་ཅི་དང་མ་དྲག་པོ་ཡོང་ང་ནོག། ཨེ་ནི་ཁ་ཅིག་ག་ཡང་རང་རང་འཇོན་པོ་ཡོང་ང་ནོག། སོང་པ་སང་ན་ད་ང་ཏང་དེ་རེ་རེ་རྒྱུ་མཚན་ལ་ཁུར་ཏེ་ཨེ་ནི་ད་ང་རང་རང་དྲག་པོ་ཡིན་བསམ་སྟེ་འདུག་ན་ཨེ་ནི་དོན་དག་དངོས་པོའི་གནས་ཚུལ་ལ་གྱོང་པོ་སུ་ལ་ཕོག་ཀྱག། ང་ཏང་མི་ཚེ་བུ་དིན་ཆེད་ཀྱག། ཨེ་ནི་ག་སྐྱེ་བ་ཕྱི་མའི་ལམ་མ་གོམ་པ་རེ་རེ་ནང་རེ་རེ་ང་ཏང་སྤོ་ཡིན་ཆེད་ཀྱག། སོང་པ་སང་ན་ཉི་མ་གཅིག་ཤི་རན་ཅེས་པོའམ་ཤི་ཅེས་པོ་ནི་ཚང་མ་ལ་ཡོང་དགོས་ཟེར་པ་སང་ན་དེ་ན་ཐར་ཅེས་སུའང་མེད་པ་སང་ན། ཨེ་ནི་གྱོང་པོ་ང་ཏང་རང་ཐོག་ཀྱག། དཔེར་ན་ང་ཏང་ག་ཟུག་ཞིག་ཕྱུག་པོ་ཡིན་ནའང་ང་ཟུ་མོ་ཡོང་མི་དགོས། ང་ཟུ་མོ་མ་ན་ཡོང་ང་མེད། ང་ཟུ་མོ་ཡོང་ཅེས་པོ་བཀག་སྟེ་ཟེར་ཁན་ནི་འཇིག་རྟེན་ནི་འདི་ན་མི་གཅིག་སྟན་ཅ་ཡོད་ཀྱག་ཟེར་ན་མེད་ཀྱག། ང་དྲག་པོ་ཡིན། ང་དབང་ཆ་ཡིན། ང་རྒྱལ་པོ་ཡིན། ང་ཕྱུག་པོ་ཡིན། ང་དེ་ནི་འཁོར་ལོས་སྒྱུར་བའི་རྒྱལ་པོ་ཡིན། ང་དེ་ནི་ཧ་ལས་གླིང་བཞི་ལ་དབང་སྒྱུར་ཁན་ཡིན། ང་འཛམ་བུ་གླིང་གི་རྒྱལ་པོ་ཡིན། ང་ཤི་མི་ཤི་ཅེས་སི་ཨེ་ནི་ང་ལག་ཁྱེར་ཅིག་ང་ཐོབ་སྟེ་ཟེར་ཁན་ཅིག་སྟན་ཉན་ཅ་ཞིག་ཡོད་ཀྱག་ཟེར་ན་མེད་ཀྱག། སོང་པ་སང་ན་སྐྱེ་རྒ་ན་འཆིའི་སྡུག་བསྔལ་པོ་ཁེ་ཏེ་ན་མྱོང་དགོས་ཁན་ཅིག་མ་གཏོགས་ཨེ་ནི་ལས་རྒྱུ་འབྲས་ཀྱི་དེ་ནི་གོ་རིམ་པོ་ཁེ་ཏེ་ན་ཚང་མ་འཁོར་ཏེ་ཡོང་ཅ་ཞིག་མ་གཏོགས་ཨེ་ནི་ད་དེ་ཀ་ན་ལས་རྒྱུ་འབྲས་ལ་ཨེ་ནི་ག་ང་ཏང་དབང་བཏང་ཉན་ཁན་ཅིག་དང་ཨེ་ནི་སྐྱེ་རྒ་ན་འཆིའི་སྡུག་བསྔལ་ལ་དབང་ཡོད་བཤད་ཐུབ་ཁན་ནི་མི་སུའང་མེད་པ་སང་ན་ད་དོན་དག་དངོས་པོའི་གནས་ཚུལ་ལ་ང་ཏང་མི་སུ་དང་སུ་ཞིག་ཡིན་ན་ཡང་ཞག་ཞིག་ན་ཞག་ཞིག་སྐྱེ་རྒ་ན་འཆིའི་སྡུག་བསྔལ་མྱོང་དགོས་པ་ཡིན་པ་སོང་པ་སང་ན་ཆོས་མ་ཅོ་བ་ལ་ཐབས་ཁོ་རང་ཡོད་མེད་ཀྱག་མ་ན། ཆོས་རྣམ་པར་དག་པ་ཅིག་མ་སྒྲུབ་པ་ལ་ཨེ་ནི་ག་སྐྱེ་བ་ཕྱི་མའི་ལམ་མ་ང་ཏང་ག་ཨ་ཟུག་ཡོང་མི་ནོག་ལེ། ག་ཁེ་ཏེ་ན་ང་ཏང་པེ་ནེ་ཧ་ལེ། དཔེར་ན་ང་ཏང་རྒྱ་གར་རི་ནང་ང་ཏང་ཨིན་ཌི་ཡན་རུ་པིས་ཡང་མེད་ན་རྒྱ་གར་རི་པེ་ནེ་རྒྱུག་ག་ནོག། ཡིན་ན་ཡང་ཕྱི་རྒྱལ་ངུན་ལ་རྒྱ་གར་རི་པེ་ནེ་རྒྱུག་ག་མི་ནོག་ལེ། མ་རྒྱུག་པ་སང་ན་ད་ང་ཏང་ཕྱི་རྒྱལ་ཅིག་ཆ་ཁ་ཅིག་ཡིན་ན་ཅི་ཅོ་བ་སང་ནོག། ཨེ་ནི་ག་ཕྱི་རྒྱལ་ལ་མ་ཆ་སང་སྔན་ལ་ཨ་ཀ་འགྲོ་སོང་བཏང་ཅེས་སི་པེ་ནེ་ཡིན་ན་གོ་མ་ན་བསྒྱུར་ཏེ་ཁྱེར་དགོས་ས་ནོག་མ་གཏོགས་ང་ཏང་རྒྱ་གར་རི་པེ་ནེ་རང་ཁུར་ཏེ་ཆ་ན་ཨ་ཀ་ང་ཏང་ཅང་ཆུ་ཀོ་རེ་གང་ཐོབ་བ་མེད་ནོག་ལེ། འོ་ད་དེ་ན་ཙོགས་ལ་ག་ང་ཏང་སྐྱེ་བ་འདི་ཀ་ད་དག་ས་ཚེ་འདི་ཀ་ད་ང་ཏང་དག་ས་རྒྱུ་ནོར་ལོངས་སྤྱོད་ཟ་ཅེས་འཐུང་ཅེས་ཚང་མ་ཁེ་ཏེ་ན་ང་ཏང་ཐོབ་བ་ནོག། ཧ་ལེ། ང་ཏང་དེ་ཚང་མ་འགྲིག་ག་ནོག། དག་ས་དབང་ཡོད་ནང་དེ་འགྲིག་ག་ནོག། ཚེ་འདི་ཁྱོལ་ལ་ནོག། ང་ཏང་ཚེ་འདི་ཀ་ང་ཏང་དབང་ཡོད་ཁན་ཅིག་ན་དེ་ན་དབང་པོ་བཀོལ་ཏེ་མི་ཚེ་ཁྱོལ་ལ་ནོག། འོ་ལགས་སོ། པེ་ནེ་ཡོད་ཁན་ཅིག་ཡིན་ན་པེ་ནེ་བཀོལ་ཏེ་མི་ཚེ་ཁྱོལ་ལ་ནོག། ཅི་ཚང་མ་འགྲིག་ག་ནོག། ཡིན་ནའང་སྐྱེ་བ་སྟིང་མའི་ལམ་མ་ཚེ་འདི་ཀ་བསགས་ཁན་ནི་རྒྱུ་ནོར་པོ་ཁེ་ཏེ་ན་ཨེ་ནི་ཁུར་ཏེ་ཁྱེར་ཉན་ཅེས་མེད་ཀྱག། ཡང་ཅིག་ག་བསྒྱུར་ཏེ་ཁུར་ཏེ་ཁྱེར་དགོས་ས་ནོག། ཨེ་ནི་སྐྱེ་བ་ཕྱི་མའི་ལམ་མ་ཚེ་འདི་ཀ་ཡོད་ཁན་ནི་དབང་ནང་སྟོབས་ནང་ཤུགས་ཚང་མ་ཨེ་ནི་ཕན་ཐོགས་ས་མེད་ནོག། དེ་ཚང་མ་ཡང་ཅིག་ག་བསྒྱུར་ཏེ་ཁྱེར་དགོས་ས་ནོག། ད་ཡང་ཅིག་ག་བསྒྱུར་ཏེ་ཅི་བསྒྱུར་ཉན་ཅེས་ཡོད་ཀྱག་ཟེར་ན་ཨེ་ནི་བསོད་ནམས་འམ་དགེ་བའམ་འོ་ལགས་སོ། དེ་ནི་ལས་བཟང་པོའ་བསྒྱུར་ཏེ་ཁྱེར་ཉན་ཅིག་ཡོད་པ་སང་ན་ང་ཏང་ཚེ་འདི་ཀ་དག་ས་ང་ཏང་རྒྱུ་ནོར་ལོངས་སྤྱོད་ཙམ་ཞིག་ཡོད་ན་དེ་ཚང་མ་ད་ང་ཏང་སྐྱེ་བ་ཕྱི་མའི་ལམ་མ་ཕན་ཐོགས་ཤེས་ཤིག་ཅོ་ཡིན་བསམ་ན་ཅི་བསྒྱུར་དགོས་ས་ནོག་ཟེར་ན་བསོད་ནམས་བསགས་ཅེས་སི་རྒྱུ་ཡ་བཏང་དགོས་ས་ནོག། ཚོགས་བསགས་ཅེས་སི་རྒྱུ་ཡ་བཏང་དགོས་ས་ནོག། རང་གཞན་ཚང་མ་ལ་ཕན་ཐོགས་ཡོང་ཅེས་སི་རྒྱུ་ཡ་བཏང་དགོས་ས་ནོག། འོ་སོང་པ་སང་ན་འོ་དེ་ད་ང་ཏང་དེ་རིང་ཡིན་དེ་ནི་སློབ་ཚན་ཟེར་ནང་ཨེ་ནི་དེ་རིང་ཨ་ཟུག་པོ་ཞུས་ཏེ་འཇུ་ལེ།